किए कोठरा ए बाबू माने म पुड़िया खंड को सब बापे माने जानी दउत अरे ताई सब ए बाबा ने ए मौसा बने म घर खंड को सब ने जानी पड़े अरे ताई अरे तमने से घर भीतर म भीमा नहीं म भीमा के बनी ए भीमा अरे ए भगवान मैं भी कौन करबी नहीं म भीमा को मत रक्षा करबो कब म भीमा को मत बंचाइबा कब हां गुरुबारी ଆମର ସବୁ ସରିଗଲା ଗୁରୁବାରୀ स्वामी ସେ ସରେ ଆମ ଛାଟି ମାଟି କୁଡ଼ିଆଟାକୁ ସେମାନେ ନିଆଁ ଲଗାଇଦେଲେ ओडी जाऊ से कुड़िया ଗୁରୁବାରୀ ସବୁ पहले तमे भूली जाऊ से घर भीतर म भीमा थिला सभी म भीमटा से घर भीतर रही जाइछि अरे तमे चाली से पड़ो म भीमटा से कुड़िया भीतर रही जाई ଅନେକ ଖୋଜିଲି ଗୁରୁବାରୀ ସେଇ ଅତଡ଼ା ନିଆଁ ଭିତରେ ମୁଁ ଅନେକ ସାଉଟିଲି ହେଲେ ମୋ ଭୀମକୁ ମୁଁ ଜମା कौन कहले तमे म भीमा को पाइलानी म भीमा को पाइलानी सत कहते म भीमर जदि किछि हे जाए मु आत्महत्या कर देबे ମୁଁ କେମିତି ବଞ୍ଚିବି ଗୁରୁବାରୀ मरे जेबे मु କେମିତି ବଞ୍ଚିବି अरे चालू ना ମୋ ଭୀମ ବିନା ମୁଁ ମୁହୂର୍ତ୍ତ ମାତ୍ର निया ବଞ୍ଚିପାରିବି कुड़ाई पड़ीबा ଏ ଗୁରୁବାରୀ ए भीमा को चोरी चोरी बंचिबा अपेक्षा से नियारे सब दिन पे आत्महत्या कर ତୁମେ ଠିକ କଥା କହିଛ ଗୁରୁବାରୀ अपेक्षा कर ତୁମେ ଠିକ କଥା କହିଛ चलो सभी ଯେଉଁ ନିଆଁ ଭିତରେ ମୋ ଭୀମଟା ହଜି ଯାଇଛି म भीम ସେଇ ନିଆଁ ଭିତରେ ଆମ ଜୀବନକୁ ଆମେ ଦେବା ଜଳାଞ୍ଜଳି ମା बाबा ମା मैंने काटो चा मोर किछ नहीं बाबा ए भीमा तोर किछ नहीं मां ଏ ଭୀମ ତୁ କୋଉଠି ଥିଲୁ ରେ ଭୀମ ତୁ କୋଉଠି ଥିଲୁ से निया भितरे ଭୀମ ସେ ନିଆଁ ଭିତରେ ମୁଁ ତତେ ଅନେକ ଖୋଜିଲି ରେ ଅନେକ ସାଉଟିଲି ହେଲେ ମୁଁ ତତେ ଜମା ପାଇଲିନି बाबा ଭୀମ कुड़ कुड़ निया छिला गुड़ा को मो पर पड़ी जाउथिबा बेले केही जने छत्र छाय दे कहूताए तू भय करना भीमा तू भय करना तो पाखरे परा मु अछि आउ हठात मते से निया भितर बाहर को टाणी आनिले ए भीमा बा किरे शिवहन पुरुष मो हृदयर पिंडर आत्मा को जे उद्धार करिछति मो धन को जे बंचाइछति पचारिली मा कौन कहले सिए कह भीमा कौन कहले सिए कह से कहिले शून्य शून्य महाशून्य रे मुरुही आकार नथिबा निराकार देवताटिए ताहाक महिमा को केही देखि पारंतिनी ଭୀମ कि केही लेखि भी पारंतिनी ଭୀମ तेणु से हेउछंती महिमाले ଭୀମ ताहांक मही मानत शून्य पुरुष दयावता से अटे निराकार स्वामी दर्शने पानी हुए भ्रामी सर्वव्यापी से जनार्दन भजाई अंतरे सुमाना बाबा आगे सड़ा तू बंचीचु गोसाई सड़ा तमरी पे हमको अनेक परिश्रम करिया पड़ो ମାନେ हाँ सर तमरी पे हमको अनेक परिश्रम करिया पड़ो ଗୋସାଇ सड़ा निया लगे कि आमे तम ତା ମାନେ ए गहरे दौड़ू दौड़ू सड़ा की कष्ट ତା ମାନେ ତୁମେ ଆମ ଘରେ ନିଆଁ ଲଗାଇ ଦେଇଛ कोनटा गला एटुए କଣ ହେଇଗଲା
কোনটা গলা এটো আজি তোতে মারু মারু জীবনরে মারি দেবি এ ব্রাহ্মণ লোক মারি দেবি তোতে মারি দিও তাকু এই, এই মারা স্বামী মারা এ পাপে কিউ জীবনରୁ মারি দিও তাকু এটা মরি আবশ্যক মারা তাকু মারা। মারি দিও তাকু মারি আজি তো মারিবু পাপি মার ধরে মহাপ্রভু রই যাও কে তুমি বাবু মো হসিলে ঘর ঘড়ি রাগিলে বিজুড়ে তেরো মন টহলা বজ্র বলি ଏହି ଉପରକୁ ଆଉ ଥରେ ହାତ ଉଠେଇବାକୁ ଚେଷ୍ଟା କଲେ ପରିସ୍ଥିତି ବହୁତ ଭୟଙ୍କର ହେବ। ଆବଶ୍ୟକ ହେଲେ ସେ ଜ୍ୱଳନ୍ତ ଅଗ୍ନି ଭିତରକୁ ଗୋଟା ଗୋଟା କରି ଫିଙ୍ଗି ଦେବେ। ନାଇଁ ବାବୁ ନାଇଁ ବାବୁ ଆମେ ମାନେ ହଉଛୁ ମୂର୍ଖ ମଳିମଣ୍ଡିଆ ମଣିଷ। ହଁ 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 ମୋ ସ୍ୱାମୀ ହଉଛନ୍ତି ଜଣେ ଗରିବ ମଣିଷ। ତାଳ ବଣରୁ ତାଳ ଆଣିଲେ ଆମ ଘରେ ଚୁଲି ଚଳେ। ଆମ ଘର ଭୋକ ଉପାସରେ ଆମେ 4 ଦିନ ଉପାସରେ ରହିଛୁ ବୋଲେ ମୋ ସ୍ୱାମୀ କାହାକୁ କିଛି କୁହନ୍ତିନି କାହା ଦ୍ୱାରା ହାତ ପତାନ୍ତିନି। ଧର୍ମୀ ଲୋକ କିନ୍ତୁ ମୁଁ ଗୋଟାଏ କଥା ବୁଝି ପାରୁନି ବାବୁ ଏଭଳି ମଣିଷ ପୁଣି ଆପଣ ମାନଙ୍କର କି କ୍ଷତି କରିଛନ୍ତି କାହିଁକି ମୋ କୁଡ଼ିଆଟାକୁ ଜାଳିଦେଲେ ବାବୁ କି ଅପରାଧ କରିଛନ୍ତି ମୋ ସ୍ୱାମୀ ଆପଣଙ୍କର କାହିଁକି ଆମ ପ୍ରତି ଏତେ ନିଷ୍ଠୁର ବାବୁ କଣ ପାଇଁ କିଛି ଶୁଣନି। କାହିଁକି କି ଦୋଷ ଆମର ବାବୁ କାହିଁକି ନା ତୁମର ଏ ଅନ୍ଧ ଭୀମ ଭଇ ଜଗନ୍ନାଥଙ୍କ ନିନ୍ଦା କରି ହୋଇଛି ସେ ମହା ଅପରାଧୀ। ସେଥିପାଇଁ ତୁମ ପରିବାର ଭୋଗିବ ଅକଥ୍ୟ ଲାଞ୍ଛନା। ହେଲା ଏଡ଼ିକି ନିର୍ବୋଧ ହେଲା ଏଡ଼ିକି ନିର୍ବୋଧ ଯଦି ଦାରୁଣ ପ୍ରମାଦ ହାରିବ ସର୍ବସମ୍ପଦ ହେବ ନିଶ୍ଚୟ। କନ୍ଧପୁଅ ଅନ୍ଧ ହୋଇ ଆଚରିଲା ଦ୍ୱନ୍ଦ ନିନ୍ଦା କଲା ଜଗନ୍ନାଥ କପାଳତା ମନ୍ଦ। ସେନାର କର ବୁଲିବ ବାର ଦ୍ୱାର ହେ ଚମନ ମଜ। মহাপরাক্রমী মুহি অটে বজ্রবলী তুম বাস গৃহ নিজ হাতে দেলি জালি। সেনার কর বুলিব বার দ্বার সুমন বিরোধ। ହେଲେ ବାବୁ କାହିଁକି ଆମକୁ ଏତେ ନିଷ୍ଠୁର ନିର୍ଯାତନା ଦେଉଛ ବାବୁ ଆମକୁ ଆଉ ଏତେ ନିଷ୍ଠୁର ନିର୍ଯାତନା ଦିଅ ନାଇଁ ନାଇଁ କଷ୍ଟ ହଉଛି ଆମକୁ ଆଉ ନିଷ୍ଠୁର ନିର୍ଯାତନା ଦିଅ ଭୁଲ କରୁଛ ମୁଁ ମାନୁଛି ବାବୁ ମୋ ପୁଅ ଗୋଟାଏ ଭୁଲଟାଏ କରିଦେଇଛି ହେଲେ ପିଲା ମଣିଷଟା କ୍ଷୀର ଖାଉଥିବ କୋଉଟା ଠିକ କୋଉଟା ଭୁଲ ଜାଣି ପାରିଲାନି। ମୁଁ ଆପଣଙ୍କୁ କଥା ଦଉଛି ମୋ ପୁଅକୁ ମୁଁ ବୁଝେଇଦେବି ମୋ ପୁଅ ଆମେ ସ୍ୱାମୀ ସ୍ତ୍ରୀ 2 ଜଣ ଯାକ ମିଶି ମୋ ପୁଅକୁ ବୁଝେଇ ଦେବୁ। ହେଲେ ବାବୁ ଏତେ ନିଷ୍ଠୁର ପର୍ସନ ଆମକୁ ଦିଅନ୍ତୁନି। ନାଇଁ ନାଇଁ ମୁଁ ମୋ ପୁଅ ପାଇଁ ଆପଣଙ୍କୁ ହାତ ଯୋଡୁଛି ବାବୁ। ପୁଅ ଭୁଲ କଲେ ବାପ ମା ମାନେ କ୍ଷମା ପ୍ରାର୍ଥନା କରିଥାନ୍ତି। ମୁଁ ମୋ ପୁଅର ଭୁଲ ପାଇଁ ମୁଁ ଆପଣଙ୍କ ପାଦ ଧରୁଛି ବାବୁ। ମୋ ପୁଅକୁ କ୍ଷମା କରିଦିଅନ୍ତୁ। ଆମକୁ ଏତେ ନିଷ୍ଠୁର ନିର୍ଯାତନା ଦିଅନ୍ତୁନି ବାବୁ। ମୁଁ ଆପଣଙ୍କ ପାଦ ତଳେ ପଡୁ। নয় গুরু বাড়ি নয় ये
ঠিকানা স্নেহ পাখি উড়ি কানা অফেরা রানী যে তোয়া বরসারে কালি মাগানি ভিজে স্নেহ পাখি উড়ি কানা অফেরা রানী যে তোয়া বরসারে কালি মাগানি ভিজে আমিরে মনীষা সহায়তা দিয়ে থাকি জীবনে এমনি অজানা জগন্নাথ নিন্দা করছেন কন্ধ সালে নেই বাবু আমি এলু নিরীহ গরিব আদিবাসী কন্ধ লোক ଆମେ ଆମକୁ ଆଉ ଏତେ ନିଷ୍ଠୁର ନିର୍ଯାତନା ଦିଅନ୍ତୁନି ଆମେ ଆମେ ଜାଗା ଛାଡ଼ି ଚାଲିଯିବୁ ଆମେ ଜାଗା ଛାଡ଼ି ଚାଲି তবে ঠিক আছে তোলার ভাই কালির সূর্য উইবা পূର୍ବରୁ এই স্থান ছাড়ি চালি যাইଥିବ ও বাবু নচেত ମୁଁ ତୁମକୁ ଦେବି ମରଣ ଯନ୍ତ୍ରଣା କାହିଁକି ନା ଓ ହସିଲେ ଘର ଘରେ ରାଗିଲେ ଭିତରେ ତେଣୁ ମୋ ନାଁଟା ହେଲା ବଜ୍ରବଳି गुरुवारी तू मत चिन्हबु ना चिन्हबुन केंदी बाजिची आउ चिन्हबुन गोसे कहू कहलु तेल मारदेव चिन्हिଛି गोसे हलो ଭଲ ଭାବରେ ଆପଣଙ୍କୁ ଚିହ୍ନିଛି मत समर चिन्हनी तू केन चिन्हबु କେମିତି ଚିହ୍ନିବିନି हाँ କେମିତି ଚିହ୍ନିବିନି କହିଲେ केन चिन्हबु ଆପଣ ଯୋଉ ପୁରସ୍କାର ଦେଇଛନ୍ତି ଆମ ମାନଙ୍କୁ हाँ हाँ ମରିବା ଯାଏ ମନେ ରଖିଥିବି କେବେ ଭୁଲି ପାରିବିନି ଗୋସେ मत के भूल ଆପଣଙ୍କର ଏ ପୁରସ୍କାରଟାକୁ ମୁଁ କେବେ ଭୁଲି ପାରିବିନି मन रखिथिबु मु बेहिया पंडा बिना खुररे करे नंडा तो स्वामी की नंडा कर देछि आउ टिके बाळ धर की एठी की सेठी की बुलु आउ कथा कथा के चलाए खंडा आउ जियो बुला देखिले मन हुए उठैबाकू मोर ଆଉ ତମ ଭଳି ପାପୀ ମାନଙ୍କୁ ଦେଖିଲେ ମୋର ମନ ହୁଏ
अरे तू माइकी ना माइला ना कौन रे नहीं रे पापी से तो ते मारिनी कौन कलर रे तोते तोते एमिति मारिबा आवश्यक अबे तू मारी पुना कौन बे ए मूर्ख केवल तुम भली केवल तुम भली अभद्र लोक भाई आज ये समाज निंदित केवल तुम भली भंड लंपट भाई आज ये जनजाति निंदित मारी देवी मूर्ख मारी देवी मारी देवी मारी मारुची पड़ मारी दे ताकू मारी देवी मो ଆପଣ ମାନେ ଧର୍ମ ସହିବନି ଧର୍ମ ସହିବନି ଯୋଉ ପାପ କରିଛ ନିଶ୍ଚୟ ଭୋଗିବ ଧର୍ମ ସହିବନି ଭୋଗିବ ତମେ ମାନେ ଧର୍ମ ସହିବନି ତମକୁ पिला मते मारछ ତମ ମାନଙ୍କୁ କେବେ ଧର୍ମ ସହିବନି ରେ ଚଳି ପଡ଼ି ପାଉଁଶ ହେଇଯିବ ଅପେକ୍ଷା କର ପାପି ଭୋଗିବ ଭୋଗିବ ତ बाबा अब मेरा के उठी भीमो भीमो बाबा समय आमको जुआड़े टाड़ी नब हमें से को चली जीवार सबू पर समय समय एक एमिति जिनिस केते बेले काहाकू नहीं केउ जगह रे पहुंचेइबो तार कौनसी ठीक ठिकाना नहीं रे बाबा स्वामी भीम ए भीम सेई शून्य आकाश तल वृक्ष मूल आमको रहिबाकू पड़िबो रे बाबा आमको रहिबाकू पड़िबो ए धन से शून्य आकाश तल वृक्ष मूल जदि आमको जागा न मिले ताहले आमे कांदी कांदी आखिर लुह गड़े कहवा आम आखि को अजड़ा
तारा आगे थे लगे दाई बाबे रुचि दुखा आगे थे लगे दाई बाबे रुचि हृदय तारा आँखें को अजारा लूटी कना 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 Ah